የወረብ የምልጣን አመላለስ የእስመ ለዓለም የማንሻ ቸብቸቦ። ታቦር ወአርሞንኤም፣ ታቦር ወአርሞንኤም በስመ ዚአከ፣ በስመ ዚአከ፣ በስመ ዚአከ፣ በስመ ዚአከ ይትፌሥሑ በስመ ዚአከ፣ በስመ ዚአከ፣ በስመ ዚአከ፣ በስመ ዚአከ፣ በስመ ዚአከ ይትፌሥሑ በስመ ዚአከ። ታቦር ወአርሞንኤም፣ ታቦር ወአርሞንኤም በስመ ዚአከ፣ በስመ ዚአከ፣ በስመ ዚአከ፣ በስመ ዚአከ ይትፌሥሑ በስመ ዚአከ፣ በስመ ዚአከ፣ በስመ ዚአከ፣ በስመ ዚአከ፣ በስመ ዚአከ ይትፌሥሑ በስመ ዚአከ። ትርጉም ታቦርና አርሞንኤም በስመ ዚአከ በስምህ ይደሰታሉ ማለት ነው። ወደ ሁለተኛው እንሄዳለን። ወሪዶሙ እምደብር፣ ወሪዶሙ እምደብር፣ እምደብረ ታቦር፣ ወሪዶሙ እምደብር፣ ወሪዶሙ እምደብር፣ እምደብረ ታቦር ኢይንግሩ ዘርእዩ በደብር፣ ኢይንግሩ ዘርእዩ በደብር፣ ኢይንግሩ ዘርእዩ በደብር፣ ኢይንግሩ ዘርእዩ በደብር። ወሪዶሙ እምደብር፣ ወሪዶሙ እምደብር ደብረ ታቦር፣ ወሪዶሙ እምደብር፣ ወሪዶሙ እምደብር፣ እምደብረ ታቦር ኢይንግሩ ዘርእዩ በደብር፣ ኢይንግሩ ዘርእዩ በደብር፣ ኢይንግሩ ዘርእዩ በደብር፣ ኢይንግሩ ዘርእዩ በደብር። ወሪዶሙ እምደብር፣ እምደብረ ታቦር፣ ሐዋርያት ከተራራው ላይ በወረዱ ጊዜ ወይም ከተራራው ሲወርዱ በተራራው ላይ ያዩትን አዘዞሙ ኢይንግሩ ዘርእዩ በደብር፣ ወረቡ ላይ ስለሌለ ነው እንጂ አዘዞሙ ያለበት ነው ማለት ነው ቃሉ። በተራራው ላይ ያዩትን ምስጢር ለማንም እንዳይነግሩ አዘዞሙ፣ አዘዛቸው እያልን ነው የቆየነው። ወደ ሦስተኛው እንሄዳለን። ነአምን በአብ፣ ነአምን በአብ፣ ነአምን በወልድ፣ ነአምን በአብ፣ ነአምን በአብ፣ ነአምን በወልድ፣ ወነአምን፣ ወነአምን፣ ወነአምን በመንፈስ ቅዱስ፣ ወነአምን፣ ወነአምን፣ ወነአምን በመንፈስ ቅዱስ። ነአምን በአብ፣ ነአምን በአብ፣ ነአምን በወልድ፣ ነአምን በአብ፣ ነአምን በአብ፣ ነአምን በወልድ ወነአምን በመንፈስ ቅዱስ ወነአምን በመንፈስ ቅዱስ። ነአምን በአብ ወነአምን በወልድ ወነአምን በመንፈስ ቅዱስ፣ በአብ በወልድ በመንፈስ ቅዱስ እናምናለን ማለት ነው። ወደ አራተኛው እሄዳለሁ። አዜ ስብሐቲሁ ዘእምኀቤሁ ወውዳሴሁ እምዚአሁ። ስብሐቲሁ ዘእምኀቤሁ ወውዳሴሁ እምዚአሁ። አኃዜ ዓለም ለሊሁ ሰይፈ በቀል ውስተ እዴሁ። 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 ስብሐቲሁ ዘእምኀቤሁ ወውዳሴሁ እምዚአሁ። ስብሐቲሁ ዘእምኀቤሁ ወውዳሴሁ እምዚአሁ። አኃዜ ዓለም ለሊሁ ሰይፈ በቀል ውስተ እዴሁ። አኃዜ ዓለም ለሊሁ ሰይፈ በቀል ውስተ እዴሁ። ትርጉም ምስጋና የባሕርዩ ነው። አኃዜ ዓለም ለሊሁ ዓለምን በእራኁ የያዘ ነው፣ በመዳፉ የያዘ እሱ። ሰይፈ በቀል ውስተ እዴሁ፣ የበቀል ሰይፍም ለበደለኞች የሚበድሉትንም የሚቀጣበት ሰይፍ በእጁ ነው እያልን ነው የዘመርነው። አሁን ወደ ምልጣኑ እንሄዳለን። አማን በአማን፣ አማን በአማን ተሰብሐ፣ አማን በአማን፣ አማን በአማን ተሰብሐ በደብረ ታቦር፣ ተሰብሐ በደብረ ታቦር፣ ተሰብሐ በደብረ ታቦር፣ ተሰብሐ በደብረ ታቦር። አማን በአማን፣ አማን በአማን ተሰብሐ፣ አማን በአማን፣ አማን በአማን ተሰብሐ በደብረ ታቦር፣ ተሰብሐ በደብረ ታቦር፣ ተሰብሐ በደብረ ታቦር፣ ተሰብሐ በደብረ ታቦር። እስመ ለዓለም። አሐደ ለከ ወአሐደ ለሙሴ፣ አሐደ ለከ ወአሐደ ለሙሴ፣ ወአሐደ ለኤልያስ ንግበር ማኅደረ፣ ወአሐደ ለኤልያስ ንግበር ማኅደረ፣ ወአሐደ ለኤልያስ ንግበር ማኅደረ፣ ወአሐደ ለኤልያስ ለከ ወአሐደ ለሙሴ ወአሐደ ለሙሴ።